မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစၢ် ဖေႏမဲ့ဖေႏနာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာႏ တသေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏမင်္ဂလာႏဒျာႏသွူဩ။ နေင်ႏ 1385 ဗာႏ ဒဲန်သမ်လာဆန်း 7 နီꩻ၊ ခရစ်နေင်ႏ 2024 ဖေဖော်ဝါရီလာ 16 နီꩻ မွူးနီꩻသောကျာႏ မွူးဟာခို ငိမ်ခွါရီဝခိန်ႏ အဝ်ႏနီသွဉ်းသီး ခမ်းသားငဝ်းသေသင်ꩻ သတင်ꩻဌာန တလီလောင်းအခြပ်အရဲဉ်ႏကို နီသွဉ်းသီး အီႏဒေါ့ꩻနယ်လွေꩻဖေႏယင်း နီသွဉ်းသီးကလꩻလွဉ်ဒါႏ ပအိုဝ်ႏဒေသကို သတင်ꩻတွမ်ႏ ခမ်းကိုခမ်းထန်ႏ သတင်ꩻထူꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ ကျောက္ကချာဒုံကို တွမ်ႏဒရုန်းလွဉ်းလင်ဗုံးတွော့ꩻ ဒုံသားတဖြာꩻသီထိုꩻထွူ သွံဖြာꩻနဝ်ꩻ လꩻလွေꩻထာꩻဆာတန်သတင်ꩻ၊ သဲင်ခဝ်ဖဲ့ꩻကွဉ် ခင်ႏလမ်းတထွိုင်းတွိုက်ꩻပွယ်ꩻကို ခမ်းသားစဲ့ꩻ သီနီဖြာꩻလွိုထွူ သိမ်ꩻလꩻလွေꩻပါ တသီႏမွန်တငွို့တွမ်ႏ စူခြိုင်းယဟန်ႏဖုံႏသတင်ꩻ၊ ကွန်းလုံကို ကြံ့ခိုင်ရေးပါတီကထူႏသိမ်ꩻခါꩻဒါႏ ခမ်းသားဟံႏဖုံႏယို ကိုးကန့်တပ် MNDAA ဖေႏချာယင်း ခမ်းသားဖုံႏသတင်ꩻတွမ်ႏ သꩻဝင်ႏစာꩻခရာႏသတင်ꩻအလင်ဖုံႏထွူ အီႏခြုဲင်းနယ်ဖေႏပါယင်း လိုꩻကရိုꩻဒါႏသတ္တဝါႏ ရောမ်ဖြုဲင်ꩻနဝ်ꩻသွူ။ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုꩻတသင်ႏဗာႏ ပအိုဝ်ႏခွိုꩻနီနာꩻအတာႏ ဗွေႏဖေႏမဲ့ ဗွေႏဖေႏနာꩻ နီတာႏ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုꩻသက်ဗာႏ ပအိုဝ်ႏဘဝနီနာꩻအတာႏ။ ကျောက္ကချာဒုံကို တွမ်ႏဒရုန်းလွဉ်းလင်ဗုံးတွော့ꩻ ဒုံသားတဖြာꩻသီထိုꩻထွူ သွံဖြာꩻနဝ်ꩻ လꩻလွေꩻထာꩻဆာတန်သတင်ꩻ၊ မုဲင်ကောင်ဒေသ ကျောက္ကချာဒုံကို မဟာနီꩻမုရဝ်ခိုခိန်ႏ ခံႏဗာႏလွေꩻတွမ်ႏ ဒရုန်းလွဉ်းလင်ဗုံးတွော့ꩻ ဒုံသားတဖြာꩻသီထိုꩻထွူ သွံဖြာꩻနဝ်ꩻ လꩻလွေꩻထာꩻဆာတန်အကျောင်ꩻ သေထွꩻဗာႏနဝ်ꩻသွူ။ ဟိုပုံးဝေင်ꩻနယ်ႏ မုဲင်ကောင်ဒေသ ကျောက္ကချာဒုံကို မဟာနီꩻနဝ်ꩻ ဒုံသားဖုံႏ အဝ်ႏအုံဝဲင်ꩻဒေါ့ꩻရီဝင်ꩻကျာ ခံႏဗာႏဝင်ꩻလွဉ်းလင်ဗုံးတွမ်ႏ ဒရုန်းအကျောင်ꩻ သေထွꩻဗာႏနဝ်ꩻသွူ။ အစွိုꩻမုဲင်တဲ့ တသေတဝ်း မဟာရဝ်ဒုံသားဖုံႏ အဝ်ႏအုံလင်ဒေါ့ꩻရီဝင်ꩻတွင် အလွဉ်လွဉ်းလင်ဗုံး တဖြာꩻနဝ်ꩻတဲ့ သီထွူစွမ်ႏတလဲင်ႏချာ ဝင်ꩻနီꩻနဝ်ꩻ လꩻတန်တဆာ တဖြာꩻနဝ်ꩻ ခင်ႏထုထိုꩻစွမ်ႏတဲ့ ဒုံသားတဖြာꩻ ရိုꩻနုဲင်းနဝ်ꩻသွူ။ ကသီထိုꩻဖြာꩻနဝ်ꩻ ထွာဖြားမောင်ထွူ မဟာနဝ်ꩻ အီႏဖုဲင်းထိုꩻထမ်ႏလဲဉ်းသွူက သꩻဆွော့တဝ်းလမ်းတဲင် လင်ချာကားတွော့ꩻ ထွာထိုꩻဗာႏနုဲင်းယိုအကျောင်ꩻ သေထွꩻဗာႏနဝ်ꩻသွူ။ ဒုံသားဖုံႏ ကဲဉ်းအာအာနဝ်ꩻ မိဉ်ႏဖုဲင်းလဲ့ထိုꩻဒျာႏလဲ့ ဒုံကော်မတီနဝ်ꩻ ဖေႏထမ်ႏတဝ်းဒုံတွော့ꩻ မိဉ်ႏထမ်ႏထိုꩻဒုံနဝ်ꩻ မိဉ်ႏညိမ်ꩻချမ်ꩻတနီꩻခါ ဖေႏနွို့ချာဒွုမ်ဒုံကို ရိုꩻနုဲင်းနဝ်ꩻတဲင် ဒေါ့ꩻလောက်လွေꩻထွူ ဒုံသားဖုံႏတွော့ꩻ ဖေႏဖုဲင်းထိုꩻတဝ်းဒုံသားဖုံႏအကျောင်ꩻ သေထွꩻဗာႏနဝ်ꩻသွူ။ တဲကထွာစခိန်ႏကာႏ မိဉ်ႏဖုဲင်းထိုꩻလို့ဒျာႏစွုမ်ႏဖြာꩻ မိဉ်ႏဖုဲင်းထိုꩻထွူနဝ်ꩻ ပေါႏခေတ်ဟဝ်ခိန်ႏ မိဉ်ႏတွိုႏနဝ်ꩻ ဖေႏနွို့ချာဒွုမ်ဒုံကို ဖေႏပျက်ဖေႏတမ်ႏတွမ်ႏ လိုꩻမုရေꩻအရိုꩻနုဲင်းနဝ်ꩻဖုံႏတွော့ꩻ ဒုံသားဖုံႏနဝ်ꩻ တဖုဲင်းထိုꩻဗွိုန်တဝ်း ထွိုင်ထွာနုဲင်းယိုနဝ်ꩻ အီႏလွေꩻငါဗာႏနယ် သဲင်ချာဗာႏနယ် အီႏမာꩻဗာႏနုဲင်းမုဲင် ယူသူသေဒွုမ်တဲ့ ဝွေꩻနဝ်ꩻ ဒေါ့ꩻထဲင်းယင်းနုဲင်းနဝ်ꩻသွူ။ ဒုံသားဖုံႏ ခင်းဆာမုꩻထွိုင်အဝ်ႏလွံတဲင် ဒုံသားယဟန်ႏနဝ်ꩻ နာႏတဝ်းဒွုမ် ဒုံကော်မတီငဝ်းတဲင် ထိုꩻဖုဲင်းသားဖုံႏတဲ့ အဝ်ႏလွဉ်လဲဉ်းအကျောင်ꩻ သေထွꩻဗာႏနဝ်ꩻသွူ။ ကျောက္ကချာဒေသကို တဖူꩻလောင်းဖုံႏနဝ်ꩻ စဲ့ꩻကောင်စီဒေါင်ခါꩻဗုံးဖုံႏ အဝ်ႏတွော့ꩻ ဒုံသားဖုံႏ လွေꩻသဲင်ချာငါအတာႏ အန္တရာယ်အဝ်ႏအကျောင်ꩻ သေထွꩻဗာႏနဝ်ꩻသွူ။ စဲ့ꩻကောင်စီနဝ်ꩻ ဒုံသောင်တွမ်ႏ သင်္ချင်ထျꩻကိုနဝ်ꩻ အဝ်ႏထူႏခါꩻခင်ႏလမ်းဖုံႏအကျောင်ꩻ ကျောက္ကချာဒုံနဝ်ꩻ လမ်းငင်းအဝ်ႏလွေꩻ 1000 လွိုထွူ ယိုခါ ဒုံသားဖုံႏ သွံပွန်းတပွန်းရတ်နဝ်ꩻ အဝ်ႏခန်နေကဒုံကိုအကျောင်ꩻ သေထွꩻဗာႏနုဲင်းနဝ်ꩻသွူ။ သဲင်ခဝ်ဖဲ့ꩻကွဉ် ခင်ႏလမ်းတထွိုင်းတွိုက်ꩻပွယ်ꩻကို ခမ်းသားစဲ့ꩻ သီနီဖြာꩻလွိုထွူ သိမ်ꩻလꩻလွေꩻပါ တသီႏမွန်တငွို့တွမ်ႏ စူခြိုင်းယဟန်ႏဖုံႏသတင်ꩻ။ သီႏသဲင်ႏဝေင်ꩻနယ်ႏ သဲင်ခဝ်ဖဲ့ꩻကွဉ် ခင်ႏလမ်းတထွိုင်းကိုနဝ်ꩻ ဖေဖော်ဝါရီ 15 နီꩻခိန်ႏ စဲ့ꩻကောင်စီ ခမ်းသားစဲ့ꩻတွမ်ႏ PNLA စဲ့ꩻစွိုꩻ ထွာလွေꩻတွိုက်ꩻပွယ်ꩻတဲင် ခမ်းသားစဲ့ꩻ သီလွေꩻနီဖြာꩻလွိုထွူ သိမ်ꩻထူႏလꩻလွေꩻပါ တသီႏမွန်တငွို့ဖုံႏတွမ်ႏ စူခြိုင်းယဟန်ႏဖုံႏအကျောင်ꩻ ပအိုဝ်ႏစွိုးခွိုꩻလွတ်ထန်ႏရေꩻတပ်မတော် PNLA ထေပြန်ခါꩻနုဲင်းနဝ်ꩻသွူ။ မဟာနီꩻ သဲင်ခဝ်ဆꩻကွဉ် ခင်ႏလမ်းတထွိုင်းကို ဝွေꩻသီးအလွဉ်ချောင်ခါနီ ခင်ႏလမ်းနဝ်ꩻကို နီထွိုင်ဆင်လွေꩻထာꩻဖုံႏတွော့ꩻ မော့ꩻလွေꩻပါ ယာမားတွမ်ႏ စူခြိုင်းယဟန်ႏတဲ့ PNLA ဒေါ့ꩻခွင်ꩻအဝ်ႏသားတဖြာꩻ ရိုꩻနုဲင်းနဝ်ꩻသွူ။ ပအိုဝ်ႏစွိုးခွိုꩻလွတ်ထန်ႏရေꩻတပ်မတော် လိုမ်းဗဉ်ႏရေꩻစဲ့ꩻရေꩻကို ကချောင်ခါဒါႏ စဲ့ꩻကောင်စီတွမ်ႏ PNO ခမ်းသားစဲ့ꩻထျꩻယို သိမ်ꩻလꩻလွေꩻပါ တသီႏမွန်တငွို့အလောမ်တန်နီလောမ် အလောမ်ပေႏနီလောမ်တွမ်ႏ စူခြိုင်းယဟန်ႏဖုံႏအကျောင်ꩻ ထေပြန်ချက်ကို ရိုꩻခါꩻနုဲင်းနဝ်ꩻသွူ။ ကွပ်စဲ့ꩻကောင်စီ တွမ်ႏစူခြိုင်းတန်ခါရမ်လွေꩻထာꩻတဲင် မဟာနီꩻ မွူးပင်လင်ခိန်ႏ သီႏသဲင်ႏဝေင်ꩻကို ဆေꩻသီႏသဲင်ႏ မေႏခိုလွေꩻလဲဉ်းအကျောင်ꩻ သေထွꩻဗာႏနဝ်ꩻသွူ။ ကွန်းလုံကို ကြံ့ခိုင်ရေးပါတီ ကသိမ်ꩻထူႏခါꩻဒါႏ ခမ်းသားဟံႏဖုံႏယို ကိုးကန့်တပ် MNDAA ဖေႏချာယင်း ခမ်းသားဖုံႏသတင်ꩻ။ ကိုးကန့်တပ် MNDAA တွိုက်ခꩻသိမ်ꩻထူႏခါꩻဒါႏ ဖြဝ်ꩻခမ်းနယ်ႏအခဝ်ထင် ကွန်းလုံဝေင်ꩻကိုနဝ်ꩻ တွမ်ႏ UNDP မိဉ်ꩻတွော့ꩻ ကသိမ်ꩻထူႏခါꩻဒါႏ ခမ်းသားပဲင်ႏဟံႏဖုံႏယို MNDAA နဝ်ꩻ ဖေႏအပ်ချာယင်း ခမ်းသားဖုံႏအကျောင်ꩻ သေထွꩻဗာႏနဝ်ꩻသွူ။ ကွန်းလုံဝေင်ꩻ ဝွန်ထမ်ရပ်ကွက်ကို တွမ်ႏ ကြံ့ခိုင်ရေးပါတီ မိဉ်ꩻတွော့ꩻ ကသိမ်ꩻထူႏခါꩻဒါႏ ဟံႏဖုံႏယို နမ်းပဲင်ႏဟံႏအကျောင်ꩻ တွမ်ႏသက်သေ မိဉ်ႏအွဉ်ႏနယ်နွောင်ꩻနဝ်ꩻ ထူႏချာလꩻဒျာႏအကျောင်ꩻ ရိုꩻခါꩻနုဲင်းနဝ်ꩻသွူ။ ခမ်းသားပဲင်ႏဟံႏဖုံႏယို 2001ဗာႏ 2002ဗာႏနေင်ႏ စဲ့ꩻအစိုႏရခိန်ႏနဝ်ꩻ ရိုꩻအီႏတယ်ႏဆို့ꩻလွေꩻလိတ်သွမ်ကျောင်ꩻတဲင် သိမ်ꩻထူႏလွေꩻခါꩻအကျောင်ꩻ သေထွꩻဗာႏနဝ်ꩻသွူ။ ကိုးကန့်တပ်မတော် MNDAA နဝ်ꩻ 1027 စဲ့ꩻရေꩻအကို နိုဝင်ဘာ 12 နီꩻခိန်ႏ သိမ်ꩻထူႏနွောင်ꩻလွေꩻ ကွန်းလုံဝေင်ꩻတဲင် ယိုခါနဝ်ꩻ အဝ်ႏတယ်ႏစလဲဉ်း ဝွေꩻသီးအိုပ်ချုတ်ရေꩻယန္တရာꩻဖုံႏအကျောင်ꩻ သေထွꩻဗာႏနဝ်ꩻသွူ။ မေပုံဝေင်ꩻယို AA ထွိုင်ႏသိမ်ꩻထူႏထွူ ရခဲင်ႏကို AA ထိန်းချုပ်ခါꩻဝေင်ꩻ အဝ်ႏလဲဉ်း နွုတ်ဝေင်ꩻသတင်ꩻ။ ရခဲင်ႏခမ်းနယ်ႏ မေပုံဝေင်ꩻကို ကအဝ်ႏဒါႏ စဲ့ꩻကောင်စီတပ်တွမ်ႏ ရဲစခန်းဖုံႏ ကားကအဝ်ႏယို ရခဲင်ႏတပ်မတော် AA ထွိုင်ႏသိမ်ꩻထူႏလို့ထွူတွော့ꩻ ရခဲင်ႏကို AA ထိန်းချုပ်ခါꩻဝေင်ꩻ အဝ်ႏလဲဉ်း နွုတ်ဝေင်ꩻအကျောင်ꩻ ဖေဖော်ဝါရီ 15 နီꩻ AA ထေပြန်ခါꩻနယ်နဝ်ꩻသွူ။ တဲႏ 2023 ဗာႏနေင်ႏ နိုဝင်ဘာလာ 13 နီꩻ ဗာႏလွေꩻ 2024 ဗာႏနေင်ႏ ဖေဖော်ဝါရီလာ 16 နီꩻ တွိုက်ပွယ်ꩻအကို ရခဲင်ႏခမ်းနယ်ႏကို ပေါက်တော၊ မင်းပြား၊ မြောက်ဦး၊ ကျောက်တော်၊ တောင်ပြို၊ စစွဉ်ဝေင်ꩻဖုံႏတွမ်ႏ ခမ်းနယ်ႏ ပလက်ဝဝေင်ꩻဖုံႏယို AA သိမ်ꩻထူႏနွောင်ꩻလွေꩻအကျောင်ꩻ သေထွꩻဗာႏနဝ်ꩻသွူ။ ယိုခါနဝ်ꩻ ရမ်းဗြဲ၊ ရသေ့တောင်၊ မောင်တောတွမ်ႏ ဘူးသီးတောင် စစွဉ်ဝေင်ꩻဖုံႏယိုလဲ့ AA အဝ်ႏတွိုက်ခါꩻလွေꩻထွူ စဲ့ꩻကောင်စီဖဲ့ꩻနဝ်ꩻလဲ့ တွမ်ႏအနယ်ႏပေါင်ꩻစွုမ်ႏ အဝ်ႏခုခံႏကာကွယ်ချာအကျောင်ꩻ ထေပြန်ချက်ကို ရိုꩻခါꩻနယ်နဝ်ꩻသွူ။ စဲ့ꩻကောင်စီတပ်နဝ်ꩻ ခုခံႏချာစွဉ်ႏကီလဲ့ စဲ့ꩻပွယ်ꩻထွိုင်ႏသွုမ်အာနဝ်ꩻ တွမ်ႏစူခြိုင်းတန်ဖုံႏတွော့ꩻ အဝ်ႏမူးခါꩻလွေꩻ ခမ်းသားလိုꩻထုခင်ႏလမ်းအုံဖုံႏအကျောင်ꩻ ပတ်သက်တွမ်ႏ ရခဲင်ႏခမ်းနယ်ႏတွိုက်ပွယ်ꩻအခေႏနေႏယို စဲ့ꩻကောင်စီဖဲ့ꩻနဝ်ꩻ ထေပြန်ခါꩻတဝ်းတမုဲင်ꩻမုဲင်ꩻအကျောင်ꩻ ရိုꩻခါꩻနယ်နဝ်ꩻသွူ။ ရခဲင်ႏခမ်းနယ်ႏကို စဲ့ꩻကောင်စီရွုမ်ꩻကဆို့ꩻခါꩻဒါႏ စစ်တွေဝေင်ꩻ ဒကစ တဗာႏလုမ်းယိုတဲ့ ယံအွဉ်ႏချာခန်းစူခွုမ်ဖုံႏအတာႏ AA ဖေႏသတိလွေꩻနယ်နဝ်ꩻဖုံႏတဲ့ အဝ်ႏအကျောင်ꩻ သေထွꩻဗာႏနဝ်ꩻသွူ။ ဗုံးမဲဉ်လွေꩻတဲင် နောင်ကျုံကျောင်ꩻ ဗွေႏဗွန် လꩻလွေꩻတဆာတွော့ꩻ အီႏပင်ထန်ႏကဲလွေꩻအတာႏ အဝ်ႏလိုႏမွိုင်လွေꩻသတင်ꩻ။ စဲ့ꩻကောင်စီတွမ်ႏထကျောင်ꩻ လန်လွဉ်လွေꩻဗုံးတဲင် ဗုံးကမဲဉ်လွေꩻဒါႏ နောင်ကျုံကျောင်ꩻ ဗွေႏဗွန်နဝ်ꩻ လꩻလွေꩻတဆာတဲင် အီႏပင်ထန်ႏကဲလွေꩻအတာႏ အဝ်ႏလိုႏမွိုင်လွေꩻအကျောင်ꩻ ဒေႏသခမ်းသား ဒေါ့ꩻနယ်ချက်အလꩻ သေထွꩻဗာႏနဝ်ꩻသွူ။ ဟိုပုံးဝေင်ꩻနယ်ႏ နောင်ကျုံဗွေႏဗွန်ကျောင်ꩻကို ဖေဖော်ဝါရီလာ 14 နီꩻအခိန်ႏ စဲ့ꩻကောင်စီနဝ်ꩻ တွမ်ႏထကျောင်ꩻ လန်လွဉ်လွေꩻဗုံးအကျောင်ꩻ သေထွꩻဗာႏနဝ်ꩻသွူ။ ဒုံသားဖုံႏနဝ်ꩻတဲ့ ဖဲလွေꩻလဲဉ်း ဗွေႏဗွန်နဝ်ꩻ ဗုံးမဲဉ်ခါꩻတွော့ꩻ တပါဒျာႏတွမ်ႏတဆာ အဝ်ႏကုဲင်ဒျာႏကျောင်ꩻကို နီမိဉ်ႏလွေꩻပင်တဲ့ တထာသန်ကုဲင်လွေꩻထိုꩻလဲဉ်းတွော့ꩻ လွေꩻလꩻတဝ်းဒွုမ်တဲ့ ဒေႏသခမ်းသားတဖြာꩻနဝ်ꩻ ဒေါ့ꩻနယ်လဲဉ်းခမ်းသားငဝ်းနဝ်ꩻသွူ။ တဖူꩻလွေꩻနောင်ကျုံကျောက်ကဆာလောင်း ကအဝ်ႏဒါႏတထာယို စဲ့ꩻကောင်စီယားကုဲင်ထိုꩻလဲဉ်းအကျောင်ꩻ သေထွꩻဗာႏနဝ်ꩻသွူ။ နောင်ကျုံဒုံထျꩻဖုံႏနဝ်ꩻ တွိုက်ပွယ်ꩻတထွာတဝ်းလဲ့ စဲ့ꩻကောင်စီဖဲ့ꩻနဝ်ꩻ ဒေါင်ခါꩻဗုံးဖုံႏ ယားကုဲင်တဖူꩻတထာဖုံႏ အဝ်ႏမာꩻလွေꩻနယ်နဝ်ꩻအကျောင်ꩻ သေထွꩻဗာႏနဝ်ꩻသွူ။ ဗုံးနဝ်ꩻ စဲ့ꩻမန်းဒေါင်ခါꩻဒျာႏ မိဉ်ႏဒေါ့ꩻငါစဲ့ꩻသားဖုံႏ မိဉ်ႏမာꩻတွိုက်ပွယ်ꩻနဝ်ꩻ မာꩻဒျာႏသွော့တခြာကို တွိုႏယိုနဝ်ꩻ သန်အုံဒျာႏဒုံကိုတွော့ꩻ ဒုံသားဖုံႏတဲ့ မော့ꩻဗာႏအယပ်ꩻအခုဲင်ႏ မိဉ်ႏခါꩻတဲ့ခါꩻဒျာႏသွော့တခြာကို ဒဲန်လွမ်ဖုံႏ ထီဖုံႏတဲ့ မဲပသာဖေႏဒျာႏတဲ့ ဒုံသားတဖြာꩻရိုꩻလွေꩻနယ်နဝ်ꩻသွူ။ ဖေဖော်ဝါရီ 14 နီꩻခိန်ႏ နောင်ကျုံဒုံကို ကျောင်ꩻသားတဖြာꩻ ယမ်းမဲဉ်ဗုံးတဲင် လꩻလွေꩻထိုꩻတဆာတန်အကျောင်ꩻ သေထွꩻဗာႏနဝ်ꩻသွူ။ နောင်ကျုံဒုံနဝ်ꩻ အဝ်ႏသီသဲင်ဝေင်ꩻနယ်ႏအသွတ် ဟိုပုံးဝေင်ꩻနယ်ႏအစကိုထွူ ထွာလွေꩻတွိုက်ပွယ်ꩻဖုံႏတအဝ်ႏတဝ်းလဲ့ စဲ့ꩻကောင်စီနဝ်ꩻ တွမ်ႏဒရုန်းဖုံႏ ထကျောင်ꩻဖုံႏ အဝ်ႏလန်လွဉ်လွေꩻဗုံးဖုံႏအကျောင်ꩻ သေထွꩻဗာႏနဝ်ꩻသွူ။ ကွပ်စဲ့ꩻကောင်စီ တွမ်ႏထကျောင်ꩻ လန်လွဉ်လွေꩻဗုံးဖုံႏတဲင် ပဆာကျိုဒုံကို ခမ်းသားသီလွေꩻနီဖြာꩻထွူ လꩻလွေꩻတဆာသားငတ်ဖြာꩻလွိုအကျောင်ꩻ သေထွꩻဗာႏနဝ်ꩻသွူ။ ဟန်ႏသနီꩻ ဖေဖော်ဝါရီ 16 နီꩻ ဗာႏမွူးယာ 11 နာရီခိန်ႏ ရွဉ်ခန် ခမ်းခန်တွမ်ႏ ထထီခန်ဖုံႏနဝ်ꩻ အမေရိကန်တဒေါ်လာယို စဲ့ꩻကောင်စီအွဉ်ႏထွော့လွေꩻ 2001 စွဲဘီ၊ တွိုႏခမ်းထန်ႏမာꩻထာꩻမာꩻအခန်အဝ်ႏလွေꩻ 3004 စွဲပိုင် 5 ဘီ၊ အခန်ပေါက်ထန်ႏအဝ်ႏလွေꩻ 3005 စွဲပိုင် 5 ခန်။ စင်ကာပူတဒေါ်လာနဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 1005 စွဲ 5 ခန်ပိုင် 5 ဘီ၊ တွိုႏခမ်းထန်ႏမာꩻထာꩻမာꩻအခန်အဝ်ႏလွေꩻ 2005 စွဲ 22 ဘီ၊ အခန်ပေါက်ထန်ႏအဝ်ႏလွေꩻ 2006 စွဲပိုင် 1 စတ်။ ဥရောပတယူရိုနဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 2247.4 ဘီ၊ တွိုႏခမ်းထန်ႏမာꩻထာꩻမာꩻအခန်အဝ်ႏလွေꩻ 3664 ဘီ၊ အခန်ပေါက်ထန်ႏအဝ်ႏလွေꩻ 3846 ဘီ။ ထိုင်းတဘတ်နဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 58.5 ဘီ၊ တွိုႏခမ်းထန်ႏမာꩻထာꩻမာꩻအခန်အဝ်ႏလွေꩻ 96.88 ဘီ၊ အခန်ပေါက်ထန်ႏအဝ်ႏလွေꩻ 1 စွဲဘီ။ မလေးသျား တရင်းဂစ်နဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 438.79 ဘီ။ အခန်ပေါက်ထန်ႏအဝ်ႏလွေꩻ နွတ်ꩻစွဲးပဲဟခန်နဲနဝ်ꩻသွူ။ ရွဉ်ခန်ဖုံႏယိုနဝ်ꩻ ခိန်ႏတိုင်လႄ အခန်အပြောင်ꩻလဲ အဝ်ႏနွောင်ꩻဒျာႏနဝ်ꩻသွူ။ ခမ်းခန်နဝ်ꩻ ခမ်းကုန်ႏသွယ်ꩻအစွိုꩻအွဉ်ႏထွော့လွေꩻ ခမ်းလွတ် 1 ဘီ 35 သိန်း 89,000 ရေင်၊ အခန်ပေါက်ထန်ႏအဝ်ႏလွေꩻ 38 သိန်း 75,000 ရေင်။ 15 ပဲထေ 1 ဘီနဝ်ꩻ ခမ်းကုန်ႏသွယ်ꩻအစွိုꩻအွဉ်ႏထွော့လွေꩻ 33 သိန်း 64,000 ရေင် 4.68 ဘီ။ အခန်ပေါက်ထန်ႏအဝ်ႏလွေꩻ 36 သိန်း 40000 နဲနဝ်ꩻသွူ။ ခမ်းခန်ဖုံႏယိုနဝ်ꩻလဲ့ အခိန်ႏတိုင်လႄ အခန်အပြောင်ꩻလဲ အဝ်ႏနွောင်ꩻဒျာႏနဝ်ꩻသွူ။ ထတ်ထီခန်တောင်ႏကီꩻကိုနဝ်ꩻ 92 တလီတာ 28.5 ဘီ။ 95 တလီတာ 2009.6 ခန်၊ လွယ်ကော်ကိုအခန်နဝ်ꩻ 92 တလီတာ 2008.5 ဘီ။ 95 တလီတာ 2009.6 ဘီ အခန်အဝ်ႏလွေꩻနဲနဝ်ꩻသွူ။ နီနာခမ်းသားဖူးဝေးမွိုးဖါစွုမ်ႏဖြာꩻဖြာꩻ မဲ့ယိုဖေႏကလေးနာ ဖေႏကသင်ꩻစွုမ်ႏဖြာꩻဖြာꩻ အွဉ်ႏဝင်ꩻနာထွား ခမ်းသားငဝ်းမီဒီယာ။ ခမ်းသားငဝ်းမီဒီယာ နဲလဲင်ႏခါမဲန်တရာခြုဲင်းနယ်ဗာႏ။ ယိုတလဲင်ႏ နီသွဉ်းသီး အီႏဒေါ့ꩻခြုဲင်းနယ်လွေꩻဖေႏ ရောမ်ဖြုဲင်ꩻကဏ္ဍနဝ်ꩻသွူ။ ရောမ်ဖြုဲင်ꩻယိုတပုဒ်နဝ်ꩻ နီသွဉ်းသီး ခမ်းသားငဝ်းအမုဲင် 5 အစဲဉ် 31 ကို အဝ်ႏဖြုဲင်ꩻနယ်ဖိုလဲဉ်းဒျာႏနဝ်ꩻသွူ။ ရောမ်ဖြုဲင်ꩻကတူႏစဲဉ်နဝ်ꩻ လိုꩻကရိုꩻဒါႏ သတ္တဝါနဲနဝ်ꩻသွူ။ ကမ္ဘာဟံႏလောင်းကီယို လိုꩻမျိုꩻပေါင်ꩻစွုမ်ႏ၊ တရိစ္ဆာန်ပေါင်ꩻစွုမ်ႏ၊ သင်ဝါပေါင်ꩻစွုမ်ႏ၊ ကောင်ဆောင်မျိုꩻပေါင်ꩻအာ ထီပင်လယ်သမုဒ္ဒရာဖုံႏယို အဝ်ႏပုင်းဖောလွေꩻဖေႏ ကမ္ဘာတဖြုံႏ ဟံႏတဗီ တင်တဲမုꩻပေႏနဝ်ꩻသွူ။ လိုꩻတဲ့ အုံနောင်အာကွိုꩻလွေꩻဒျာႏ ဓာတ်တန်လစ်ꩻပါꩻ ထီ၊ ဟံႏ၊ မေ၊ တလီ၊ တရိစ္ဆာန်ဖုံႏလဲ့ အုံနောင်အာကွိုꩻလွေꩻ ဘဝမွန်ဗန်လွေꩻတွမ်ႏ ဓာတ်လစ်ꩻပါꩻနေနေသွူ။ သက်တအဝ်ႏတဝ်း ထီ၊ သင်ဝါ၊ ကောင်ဆောင်ယို ဝွေꩻသီးဘဝဖေႏကမွန်ဗန်နဝ်ꩻ တအုံနောင်အာကွိုꩻတဝ်း လိုꩻတွမ်ႏတရိစ္ဆာန် ထီတဲ့အာကွိုꩻအုံနောင်သဲင်ႏဒျာႏ သင်ဝါကောင်ဆောင် သင်ဝါဖုံႏလဲ့ အုံနောင်မီခိုဒျာႏ ထီနဝ်ꩻသွူ။ လိုꩻတွမ်ႏတရိစ္ဆာန်နဝ်ꩻ သက်တလီမွန်ဗန်အီႏအတာႏ အာကွိုꩻအုံနောင်သဲင်ႏဗာႏဒျာႏ သဘာဝ သင်ဝါ ထီ ကောင်ဆောင်ဖုံႏနဝ်ꩻသွူ။ ရာသီဥတုတရွိုးကုဲင် တန်ပလန်မုꩻပေႏတွော့ꩻ လိုꩻတရိစ္ဆာန်ဖုံႏ ကဖေႏဆပ်လွေꩻဗာႏဒျာႏ သက်တလီတွမ်ႏ ခင်ႏလမ်းအုံ လမ်း ဒုံ ဝေင်ꩻနဝ်ꩻလဲ့ မိဉ်ႏထောင်ထွားစဲစ်ဆေꩻလွေꩻစဲင်းစဲင်း အရီးခိုထျꩻထောင်လဲ့ တရာꩻခံႏစဲစ်စဲစ် ထွာသဲင်ႏယင်းဒျာႏလိုꩻနဝ်ꩻသွူ။ နေတွမ်ႏလောဘ အတ္တ မာနတွော့ꩻ ဆန္ဒတစုံ ယံဗွေစွုမ်ႏအီႏတာႏ ကောင်ဆောင်သင်ဝါ ထီခြောင် ပင်လယ်ဖုံႏအလောင်း ဇာနာသ ထာꩻသညင်ꩻတအွဉ်ႏနွောင်ꩻတဝ်းဒွုမ်တဲင် ကယားကုဲင် ကခြဲ့ဒို ကပိုသွူ ကဆဲ့ပလင်လွေꩻ နေတွမ်ႏခေတ်စက္ကရိယာ ထူႏအခွင်ꩻအရေꩻတွော့ꩻ ဖန်ဆင်ꩻလွေꩻအီႏတေားဒျာႏ နမ်းတာႏစီꩻပွာꩻရေꩻ ဟို့ꩻကွိုꩻအီႏအရေꩻ မာꩻအီႏတေား နမ်းခင်ႏမွဉ်နဝ်ꩻ သတ္တဝါကရိုꩻဒါႏ လိုꩻသီးယို အတ္တစူႏသန်မွေးငါ ထီ သင်ဝါ ကောင်ဆောင်ဖုံႏ ရအဝ်ႏခြီခြဝ်လွေꩻစွဉ်ႏ ငဝ်းနုဲင်းနဝ်ꩻသွူ။ သင်ဝါကောင်ဆောင် ထီပင်လယ်ဖုံႏယို ကမ္ဘာတဖြုံႏအတာႏ ထွာအီႏစူꩻစေꩻရမ် စူꩻထွေရမ်တဲင် တန်ဖိုꩻနဝ်ꩻ ဗက်ထွော့လွေꩻအငို တလꩻတဝ်းနဝ်ꩻသွူ။ ကမ္ဘာအူစကိုကာ သဘာဝကဖေႏလွဉ်ဒါႏအတွိုင်ꩻ ခင်ႏလမ်းမိဉ်ႏတပြောင်ꩻကြုဲင်ꩻထိုꩻတဝ်းနဝ်ꩻ ဇာတိ ထာꩻတရေꩻ ထာꩻဖုဲင်ထွား ထာꩻဖုဲင်ငဲင် ထာꩻဖုဲင်ရက် အရသာနဝ်ꩻ သဘာဝကဖေႏအတွိုင်ꩻ အဝ်ႏစူꩻစူꩻဒျာႏနဝ်ꩻသွူ။ ကမ္ဘာတွမ်ႏသင်ဝါကောင်ဆောင်ဖုံႏယို အဝ်ႏဆွန်သီးစူꩻတသေသေ မိတ်ဆွေသွꩻပေႏဟဝ်ဒျာႏလဲ့ လိုꩻကရိုꩻဒါႏ သတ္တဝါ လွဉ်ထွို့ငင် အဲ့လီ ယားကုဲင် တဒေါ့ꩻဖြတ်ထဲ့လီထိုꩻတဲင် ကမ္ဘာမဲ့ထီရီ ကောင်ဆောင်ပင်လယ် ကငွို့ဟူဟီဗာႏထာꩻနဝ်ꩻ လိုꩻသီးရတခံႏစာꩻဒါႏတဝ်းနဝ်ꩻသွူ။ ကွပ်စွဉ်ႏကမ္ဘာ သဘာဝတရာꩻသွုဉ်ꩻသꩻအောင် အွဉ်ႏအောင်သဲခံႏနွောင်ꩻတဝ်းဒွုမ် လိုꩻသီးနိတ်စက်နွောင်ꩻအမုꩻတမ်တဲင် စေ့ꩻအဲထာꩻခံႏစာꩻ ခြီခြဝ်ထာꩻခိုလျားမုꩻတွော့ꩻ ထွာလွဉ်ဗာႏစွဉ်ႏခမ်းတန် တလီသန် တလီဝိတ် နာဂစ် မုန်ဒိုင်း ထီလိုမ်း ထီဘိနဝ်ꩻ လိုꩻသီးအတာႏ တန်ပလန်ဖေႏဆပ်မုꩻယို ရိုꩻဗာႏအခန်သင်ဒျာႏနဝ်ꩻသွူ။ အခိန်ႏခါတမွေးတဝ်း ခမ်းလော့ ခမ်းဆေ့ ခမ်းတန် တလီသန်နဝ်ꩻ ရာသီဥတုဖောက်ပြန်မုꩻတမွေးတဝ်း ကမ္ဘာတွမ်ႏကောင်ရေꩻသွမ်ဖုံႏ စေ့ꩻလျာထန်ဒျာႏ ထာꩻခံႏစာꩻမုꩻဖုံႏဒျာႏ မိဉ်ႏရိုꩻသဲင်ႏနုဲင်းနဝ်ꩻလဲ့ ရအဝ်ႏမဲဉ်ဒျာႏနဝ်ꩻသွူနော်။ လိုꩻသီးနဝ်ꩻ သေတဝ်းနမ်းအမာꩻ နမ်းအပဲစ်တဲင် ဟူ ခမ်းတဲ့အခိန်ႏတမွေးတဝ်းအဝ်ႏလော့ ယာလျားမွေးစွဉ်ႏတာႏ ဟူ အဝ်ႏလိုꩻချို့ရိုက်လဲဉ်းတဲ့ ခမ်းတလော့တဝ်း ခမ်းတန် ခမ်းအာလွဉ်ငါက နီသွို့ခြံကုဲင်ထိုꩻလဲဉ်းတဲ့ ဟူ ဟူ ဟန်ႏနေင်ႏအမလဲဉ်းဒဲဉ်ယို နေတွမ်ႏငဝ်း ပဲစ်တန်ရာသီဥတုအလောင်းနဝ်ꩻ လဲင်တဘူတဗန် ကွင်ကဲနေစွဉ်ႏနဝ်ꩻ နေတွမ်ႏစူနုင်တွော့ꩻ အဝ်ႏယီတေားဒျာႏ ရာသီဥတုတဟဝ်တဝ်းနဝ်ꩻသွူ။ ကွဲးတွော့ꩻ တဖီဟဲ့လွဉ်ဗာႏတဝ်းလဲ့ အခိန်ႏတွိုႏ အခါလꩻမကောင်းသေတဝ်း လိုꩻကရိုꩻဒါႏသတ္တဝါႏမျိုꩻ တမျိုꩻထွိုင်ႏအုံဒင်ႏ ကာယမ်းပွိုင်း စံႏစနန်းသော့ꩻလွဉ် ကမ္ဘာႏဟံႏလောင်းကီနဝ်ꩻ သဘာဝကောင်ဆောင်ႏ သေင်ꩻဝါႏ ထီ တလီဖုံႏအတာႏ ငွို့စေ့ꩻဗာႏမဲ့ထီတွိုႏလွဉ်ကင် အခန်သင်လွဉ်ဗာႏနဝ်ꩻသွူ။ လိုꩻသီးဖုံႏနဝ်ꩻ ထေ ထူႏဝါ အျာႏစေ့ꩻထန်ႏထွူ သဘာဝကောင်ဆောင်ႏ သေင်ꩻဝါႏ ထီသီးသွီဖုံႏ တသိုꩻထီရဲင်အာဖုံႏတဲ့ ဖန်ဆင်တရေꩻတောင်ႏလေလင် တဆဝ်လွဉ်ဖေႏကမ္ဘာႏတဖြုံႏအတာႏ ထာꩻတရေ ထာꩻဖုဲင်ထွားလဲ့ အရသာႏတန်ဖိုးနဝ်ꩻက အီထွားဒျာႏသဘာဝ ထာꩻတရေꩻဖန်ဆင်မုꩻနဝ်ꩻ မုဲင်ꩻစွုမ်ႏမုဲင်ꩻဒဲင်တယဝ် လုံးဝလုံးဝတထွာနွောင်ꩻတဝ်းရင်ꩻရင်ꩻနဝ်ꩻသွူ။ နေတွမ်ႏခေတ်တသာထာꩻထီ ထာꩻစဉ်ꩻစာ ထာꩻဝေဖန်ဖေႏတဲင် ကမ္ဘာႏတဖြုံႏတရေꩻတင်ႏတဲလွေꩻအတာႏ သဘာဝကောင်ဆောင်ႏ သေင်ꩻဝါႏ ထီ တလီဖုံႏ ဖေႏဆပ်လွေꩻဗာႏ အနီအရင်ꩻခွိုင်းမုဲင်ꩻမုဲင်ꩻနဝ်ꩻ တွင်ꩻနေတလꩻနွောင်ꩻတဝ်းရင်ꩻနဝ်ꩻသွူ။ ကမ္ဘာႏတဖြုံႏ တရေꩻတင်ႏတဲလွဉ်အီအတာႏ ကောင်ဆောင်ႏ သေင်ꩻဝါႏနဝ်ꩻထေအာ လိုꩻသီးနဝ်ꩻထေပညာတဲင် တမျိုꩻထွူတကြား တဲဝါမုဲင်ꩻရာ အဝ်ႏထွင်ꩻဆ တငါငါလွေꩻနဝ်ꩻ လိုꩻသီးဉာဏ်ပညာနဝ်ꩻ တလို့ဒါႏတဝ်းစွဉ်ႏကီလဲ့ သဘာဝကောင်ဆောင်ႏ သေင်ꩻဝါႏ ထီ တလီဖုံႏ အာတအဝ်ႏတဝ်းဒွုမ်နဝ်ꩻ လိုꩻသီးသေထွာနေမကောင်းနော်။ လိုꩻသီးကဖန်ဆင်တဲထွင်လွေꩻဒါႏ ပယောဂထာꩻတရေꩻနဝ်ꩻ သေင်ꩻဝါႏကောင်ဆောင်ႏတွမ်ႏ ကမ္ဘာႏယို ခမ်းစာဒါႏနေမကောင်း။ လိုꩻသီးနဝ်ꩻ ထူႏစေ့ꩻအံႏအွာ ဒိုခြဲ့လွေꩻသွူ သေင်ꩻဝါႏကောင်ဆောင်ႏသီးသွီယာႏ တသိုꩻထီတဲင် အရောင်ႏလေတင်ႏမုꩻဆလ တွမ်ႏလောင်ꩻလွိုပယုမ်ပေတဲ့ အဝ်ႏမုန်ဗန်ပျော်သွင် အဝ်ႏဟွိုန်ကေနပ်လွော့ဒျာႏဝင် စွုမ်ႏဖြာꩻဖြာꩻနဝ်ꩻသွူ။ ခေတ်တသာအရောင်ႏတင်ႏလေလင်ဆလကိုနဝ်ꩻ လိုꩻကရိုꩻဒါႏသတ္တဝါႏ ပျော်သွင်ပယုမ်နွောင်ꩻစွဉ်ႏကီလဲ့ သဘာဝသေင်ꩻဝါႏ ကောင်ဆောင်ႏ ထီတန်သမုဒ္ဒရာဖုံႏ ကအဝ်ႏငွို့စေ့ꩻတေ့ꩻဗာႏမဲ့ထီနဝ်ꩻ လိုꩻသီးအမျိုꩻသေထွာတမွေးတဝ်းရင်ꩻသွူ။ ကွပ်ဖေႏဆပ်လွေꩻ လိုꩻသီးထာꩻလိုꩻဆန္ဒတဲ့ ကောင်လဲ့ထိုꩻကလင်း ဆောင်ႏလဲ့ထိုꩻကလန် ထီပင်လဲထိုꩻသေ့ꩻ ပင်လဲတဲ့ထိုꩻသဲင် တလီဖုံႏတဲ့ထိုꩻလျားလွဉ်တဲင် သဘာဝကဖေႏဒါႏ သေင်ꩻဝါႏ ကောင်ဆောင်ႏ လွိုင်ငိုင်နဝ်ꩻ တဖုဲင်ထွားနွောင်ꩻတဝ်းဒွုမ် ထီလဲင်တဘိုက်ဘဝ်ဒါႏ စူလိုင်ဖုံႏနဝ်ꩻပေတန် ဖွိုထိုꩻကီလ တအိုင်ငီနွောင်ꩻတဝ်းဒွုမ်တဲင် ဝေ့သဲင်လွိုတကိုက်လွဉ်ဗာႏလဲဉ်းနဝ်ꩻသွူ။ သဘာဝကောင်ရေꩻသွမ် အရောင်ႏကကျာလွဉ်ဗာႏတဲ့နဝ်ꩻ ထီခြောင်ထီပင်လဲဖုံႏ အရသာႏကပြောင်ꩻလုဲင်ႏလွဉ်ဗာႏတဲ့နဝ်ꩻ တိရစ္ဆာန်ဖုံႏအမျိုꩻပေါင်ꩻအာ အဗာႏပေါင်ꩻကယွမ်ဆေ့ ကထိုꩻမားဗာႏတဲ့နဝ်ꩻ လိုꩻမျိုꩻတွမ်ႏဒုံ ကဖေႏဝဲထိုꩻမားဒါႏတဲ့နဝ်ꩻ လိုꩻကရိုꩻဒါႏ လိုꩻတန်အစွိုꩻနဝ်ꩻ နေတွမ်ႏအာဏာတဲ့ ဖန်ဆင်တဲကောလွေꩻဒျာႏရင်ꩻရင်ꩻနဝ်ꩻသွူ။ လိုꩻသီးကဖန်ဆင်တဲကောထွင်လွဉ်ဒါႏ ခေတ်တသာထာꩻတရေꩻအငင်းဗာႏချာ အဟေ့ယောင်ဆလကိုနဝ်ꩻ အစွိုꩻကရိုꩻဒါႏ အစွိုꩻအခြွီ အဆူနာအန္တရာယ် ဒွုန်တွယ်အဝ်ႏပါသော့ꩻလွဉ်ထွူဒျာႏနဝ်ꩻသွူ။ စတ်ဝတ်တွိုႏကာရဲင်ငဝ်းအတွိုင် လိုꩻသီးကထွင်ဒါႏ ဉာဏ်ပညာ လွဉ်ချိုတန်ပလန်မုꩻပေတဲ့ ယိုခါကရိုꩻဒါႏ သတ္တဝါဖုံႏနဝ်ꩻ မော့ꩻဗာႏမွေးစွဉ်ႏ ဖေႏတန်ဖုံႏနဝ်ꩻသွူ။ ကအဝ်ႏမော့ꩻလဲဉ်းဖေႏတန်နုဲင်းယိုလဲ့ နောင်တတရာ တခဲလꩻနွောင်ꩻတဝ်းဒွုမ်ဝင်ꩻ သဘာဝဥတုရာသီ ဖေႏကမဲဉ်ငီခွိုန်ချာယင်းနဝ်ꩻ ရက်ဗာႏသေင်ꩻဝါႏ ကောင်ဆောင်ႏလဲ့တသေတဝ်း အင်းဖဲ့အင်းဒွို အင်းဝင် အဝ်ႏချာထဲင်းထဲင်းနေလမ်းနဝ်ꩻသွူ။ အီချိုထဲင်းသေင်ꩻဝါႏ အီထိန်ꩻသိမ်ꩻသဘာဝကောင်ဆောင်ႏနဝ်ꩻ လိုꩻသီးထာꩻယူႏသကိုသွူ မုဲင်ခါမꩻအီပေါ်ခွိုန်မားမကောင်းနော်။ လိုꩻကရိုꩻဒါႏသတ္တဝါဖုံႏဟွေး ကမ္ဘာႏလမ်းပါ သဘာဝတင်ႏတဲတရေꩻမုꩻ ကမ္ဘာႏငိမ်ချမ်ꩻရေꩻမုꩻ ဖေႏကထွာပေါ်ခွိုန်ချာယင်းနုဲင်းအလီနဝ်ꩻ လုတ်အတ္တ ချာမာန စွဉ်လောဘ ပဲမာန ခွာဒေါသဖုံႏတဲ့ ရက်ချာဗဲဉ် ထွားချာဗဲဉ် ထိန်ꩻချာဗဲဉ် သဘာဝတရာꩻကထွာဒါႏ ကောင်ရေꩻသေင်ꩻဝါႏ ထီတန်သမုဒ္ဒရာဖုံႏမွိုင်ဝေး အတ္တစွဉ် မာနဗင်ဖုံႏ မိဉ်ႏတခဲအွော့ဝွန် တွယ်ထိုꩻနွောင်ꩻတဝ်းဒွုမ်တဲ့တဲ့ ရာသီဥတုနဝ်ꩻ ခွိုင်းယိုမကာ အီဖောက်ပြန် လိုꩻတွမ်ႏသတ္တဝါဖုံႏလဲ့ အီမော့ꩻဗာႏနေကဖေႏတန်နဝ်ꩻ ခွိုင်းယိုတကာနွောင်ꩻတဝ်းအကျောင်ꩻ ခွန်မျတ်ခမ်း ခြုဲင်းခြံ နောင်တရာꩻ။ ဘင်ဖေႏနာ ဘင်ဖေႏမဲ့မီဒီယာ ယမ်ထိုꩻတသင်ဗာႏပို ခွိုနီနာအတာႏ ဘင်ဖေႏမဲ့ ဘင်ဖေႏနာ နီတာ ဘင်ဖေႏနာ ဘင်ဖေႏမဲ့မီဒီယာ ယမ်ထိုꩻတက်ဗာႏပို ဘဝနီနာအတာႏ။ ဖူးဝေးမွိုးဖါသီး ကသေထွိုက်သေသင်ဒါႏ သတင်ꩻထူꩻဖုံႏယို စွုမ်ႏနီꩻ နီသွဉ်းသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏ နီသွဉ်းသီး ခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏအကျံႏအဉာဏ်တရိုꩻတဝ်း သတင်ꩻဖုံႏတရိုꩻတဝ်း ဖေႏပသာနွောင်ꩻဒျာႏ ခမ်းသားငဝ်း ဖေ့စ်ဘွတ် ပေ့ချ်ကိုနဝ်ꩻသွူ။ ထွူတကာႏတဝ်း ဖေႏပသာနွောင်ꩻဒျာႏ khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏနုဲင်းနဝ်ꩻသွူဩ။ ကေꩻဇူꩻတင်ႏငါႏသွူဩ။ မဲ့ယိုကခေဗာႏ ကရေꩻခါခွေတွမ်ႏနာꩻ ဝင်ꩻကတိတ်ည တစူသက်လိုꩻယို နီခမ်းချာ။ ဖေႏမဲ့ဖေႏနာ ပအိုဝ်ႏဖုံႏတအွိုင်ႏတအာ။ ခမ်းကူခမ်းနာ ဟဝ်ကုဲင်ခရာ တသေထွာလိုꩻတဝ်း ခမ်းသားခွေတွမ်ႏနာ။